ກາມະຫາອຳນາດ ຖ້າເຂົາເວົ້າໄດ້ ຖ້າເຈົ້າກ້າແຕະນັ້ນນະ ເຈົ້າຟັງແມ້ ເຂົາຊິເອົາ F-16 ໃຫ້ອັນຂະເໝນນັ້ນນະ. ເຂົາບໍ່ໄດ້ໃຫ້ຮຸນເຊັນ ເຂົາບໍ່ໄດ້ໃຫ້ເຕຍບັນ F-16 ນະ ເຂົາໃຫ້ສຳເລັງສີ ເຂົາໃຫ້ພວກໂປຣປະຊາທິປະໄຕ ເຂົາໃຫ້ພວກໂປຣອາເມລິກັນ. ທະຫານຂະເໝນໃນອາເມລິກາ ມີແຕ່ທະຫານທີ່ຮຽນຈົບຈາກ West Point ກໍມີ, ຂະເໝນໃນ Long Beach, ຂະເໝນໃນຄາລິຟໍເນຍ, ຂະເໝນທົ່ວເມືອງອາເມລິກາ ເປັນຫຼາຍແສນຄົນໄດ໋ພີ່ນ້ອງ ທີ່ເປັນທະຫານໄດ໋. ເຂົາກໍຕ້ອງກັບໄປນຳກອງທັບອາເມລິກາ ນຳຂະເໝນສຳເລັງສີ ເປັນທະຫານໃໝ່ເດ້ ເປັນທະຫານທີ່ວ່າເຂົ້າໂປຣອາເມລິກັນເດ້. ຢາກພູດໃຫ້ພີ່ນ້ອງຄົນໄທຮູ້ຈັກນະ ໄມ່ໃຊ່ຂະເໝນທີ່ຮຸນເຊັນທີ່ລ້ຽງມາ ໄມ່ຮູ້ອີໂໜອີເໜ່ອະໄລນະ. ອັນນີ້ແຕ່ເປັນຂະເໝນທີ່ເປັນຂະເໝນທີ່ຢູ່ໃນຕ່າງປະເທດ ຂະເໝນທີ່ໃຫຍ່ໃນອາເມລິການະ ຂະເໝນທີ່ເປັນສັນຊາດອາເມລິການະຄັບ. ນີ້ແຫຼະ ດັ່ງນັ້ນພີ່ນ້ອງຄົນໄທຕ້ອງຮູ້ຈັກຄວາມຈິງອັນນີ້ ທີ່ລຸງຈະພູດໃຫ້ຟັງ. ໃນອາເມລິການີ້ເຂົາປາດຖະໜາດີຢາກໃຫ້ພວກເຮົານີ້ເປັນປະຊາທິປະໄຕ ແລ້ວຄ້າຂາຍ. ບາງຄົນກໍໂຈມຕີອາເມລິກາຈັ່ງຊັ້ນຈັ່ງຊີ້. ຄັນໂຈມຕີແລ້ວເຈົ້າຊິເປັນຈີນຄອມມິວນິດບໍ່? ເຕຍບັນເຂົາເປັນສ່ຽວກັບຝ່າຍກອງທັບໄທ ໄມ່ໃຊ່ໄດ້ເປັນສ່ຽວເດ້. ເຕຍບັນເປັນຄົນນັ້ນນະ ເປັນຄົນເກາະກົງ ແລ້ວລູກຊາຍກໍຢູ່ໃນເມືອງໄທນັ້ນແຫຼະ. ລຸງຮູ້ຈັກນະ ໄມ່ຕ້ອງພູດ ຮູ້ຈັກ ໄມ່ຕ້ອງພູດ. ແລ້ວຄົນໄທວ່າຈະເອົາເຕຍບັນນີ້ລົ້ມປະເທດ. ຖາມວ່າຄົນໄທຈະກ້າເອົາລົ້ມອາເມລິກາໄໝລະ? ກອງທັບໄທຈະໃຊ້ເຕຍບັນນີ້ລົ້ມອາເມລິກາເຫຼີ? ໄມ່ໄດ້. ໃຊ່ ຖືກຕ້ອງ ລຸງຮູ້. ແຕ່ຖາມວ່າຈະເອົາເຕຍບັນມາລົບກັບອາເມລິກາໄໝ? ພໍ່ໃຫຍ່ຈິວມີເງິນຈະໄປລ້ຽງເຕຍບັນໄໝ? ໄມ່ມີ. ພໍ່ໃຫຍ່ຈິວກໍເບິດແລ້ວ ໝົດຄ້ຽວແລ້ວ ໝົດລຸ້ນແລ້ວ ໝົດສະໄໝແລ້ວ ຮູ້ຈັກໄໝ? ເມື່ອກ່ອນອາດຈະໄດ້ ແຕ່ຕອນນີ້ໄມ່ໄດ້ແລ້ວ ຖ້າເລີຍໄມ່ໄດ້ ໝົດແລ້ວ. ແຕ່ໃຊ້ເຕຍບັນເປັນປະໂຫຍດນັ້ນໄມ່ໄດ້. ຖ້າໃຊ້ເຕຍບັນນັ້ນຮ່ວມມືກັບອາເມລິກາ ເພື່ອຜົນປະໂຫຍດຂອງອາເມລິກາ ແລະ ຂອງຄົນໄທ ຂອງປະຊາທິປະໄຕໄດ້. ສະບາຍດີຈິນເພັງ. ນີ້ ຢ່າໄປຍຸເລີຍ ເຊົາຍຸເລີຍ ເລື່ອງນີ້ນະ. ອາເມລິກາເຂົາສຶກສາມາ ລຸງກໍສຶກສາມາຈົບ. ລູກເຕຍບັນກໍຢູ່ໃນເມືອງໄທນັ້ນແຫຼະ ໄດ້ສັນຊາດໄທດ້ວຍ. ນີ້ ຢ່າຊິວ່າເຂົາບໍ່ຮູ້ເດີ ອາເມລິກາເຂົາຮູ້ເບິດ ເຂົາອ່ານປະຫວັດເບິດ ພີ່ນ້ອງເອີຍ. ກໍໄດ້ສັນຊາດໄທລູກ ຄັນລູກໄດ້ສັນຊາດໄທ ກໍພໍ່ກໍໄດ້ສັນຊາດໄທ ກໍໄປ ເຈົ້າຊິໄປແຊກແຊງການເມືອງເຂົາຫວາ? ລູກເຕຍບັນຊື່ເຕຍສະຫຍາມນັ້ນ. ເຂົາກໍເປັນຂະແມສະລິນນັ້ນແຫຼະ. ມັນແຊກແຊງກັນໄປມາ ມັນເປັນພີ່ນ້ອງກັນໄປມາ ກໍຄືອີສານກັບລາວນີ້ແຫຼະເດີ ສູເຈົ້າ. ເຂົາກັບພວກສະລິນນີ້ ເຂົາກໍເວົ້າຫຍັງ ໄປທາງສຸລິນ ເຂົາກໍເວົ້າພາສາຂະແມ ມາທາງອີສານ ເຂົາກໍເວົ້າພາສາລາວ ຄືກັນ. ເຊົາຢ່າຮ້າຍກັນ ຢ່າຊັງກັນຫັ້ນນະ ໃຫ້ເປັນຂະເໝນເປັນປະຊາທິປະໄຕ ໂອເຄ ປ່ອຍໃຫ້ເຂົາເປັນປະຊາທິປະໄຕ. ເຂົາຮຽກວ່າເຮຍສະຫຍາມນັ້ນ. ไม่ได้ ถ้าไปตรงกันข้ามกับอเมริกากับมหาอำนาจ เตียบันก็อยู่ไม่ได้ เดี๋ยวเตียบันก็จะได้อพยพไปเมืองจีนนะ เฮียสยามคิดดีๆ นะครับ ก่อนจะไปต้านผลประโยชน์อเมริกานั่นน่ะ คิดมากๆ นะครับ เขายึดทรัพย์นะ ຂະໜາດເສິນຈືກໍຍັງຖືກຍຶດແລ້ວ ເຮຍສີກໍຍັງຖອຍແລ້ວ ເຮຍສະຫຍາມຊິບໍ່ຖອຍບໍ? ຖອຍບໍ່ໄດ້ ບໍ່ຖອຍບໍ່ໄດ້ເດ້ ເຮຍສະຫຍາມເອີຍ. ອາເມລິກາຮູ້ໝົດ ອາເມລິກາຢູ່ໃນເມືອງໄທເຕັມ ສູນກາງຂອງອາເມລິກາຢູ່ໃນເມືອງໄທເຕັມ ພີ່ນ້ອງເອີຍ. ເຂົາຮູ້ໝົດທຸກກະບຽດນິ້ວ ແຕ່ເຂົາຍັງໄມ່ໄດ້ເປີດບັນຊີນະ ບັນຊີຍັງໄມ່ໄດ້ເປີດ. ຖ້າເປີດບັນຊີຍາມໃດເຫັນຈ່າງປ່າງເລີຍ ເຫັນທຸກໂຕເລີຍ. ໂຕນີ້ເປັນໂຕນັ້ນ ໂຕນັ້ນເປັນໂຕນີ້ ໂຕນີ້ໂຕນັ້ນ ງົວໂຕແບ້ ໂຕແກະ ໂຕແພະ ໂຕໝູ ເຂົາຮູ້ໝົດ ຮູ້ທຸກສົດທຸກໂຄ້ງເລີຍລະພີ່ນ້ອງ. ອາເມລິກາທຸກວັນນີ້ ມີອາເມລິກາໄທ ມີອາເມລິກາລາວ ມີອາເມລິກາຂະເໝນ ມີອາເມລິກາຫວຽດນາມ ມີອາເມລິກາຈີນ ມີໝົດ. ຄັນລຸງເວົ້ານີ້ ພວກເຈົ້າບໍ່ເຊື່ອ. ອາເມລິກາເຂົາໄມ່ໄດ້ໂງ່ ຄັນຊັ້ນເຂົາຊິເປັນມະຫາອຳນາດບໍ່ເນາະ? ອັນນີ້ທາງຕວດ ທາງຈັນບູລີ ພວກນີ້ໄມ່ໃຊ່ຄົນອີສານ ເປັນຂະເໝນ ຝັ່ງນີ້ ຝັ່ງທະເລ. ເຂົາກໍບອກວ່າອີສານໃຕ້ເດ້ລະ ເຂົາຮ້ອງເຂົາວ່າເຂົາເປັນອີສານໃຕ້ເດ້ລະ. ຂະເໝນນະ ຂະເໝນອີສານໃຕ້. ແນວໃດກໍແນວໃດລະ ຕາຕາລາ ໃຫ້ເຂົາເປັນປະຊາທິປະໄຕ ແລ້ວຄ່ອຍຮ່ວມມືພັດທະນາກັນ. ແລ້ວຈີນກ້າໄໝລະ? ກ້າຂັດຂວາງ ກ້າຂັດຂວາງໂຄງການທີ່ສັນຕິພາບຂອງອາເມລິກາໄໝ? ກ້າໄໝ? ນີ້ ເອົາລະ ປະໂຫຍດມາຢູ່ນຳກັນນັ້ນແຫຼະ ສອງປະເທດອັນນີ້ນະ ມັນໄກກັນບໍ່ໄດ້ ລາວ ຂະເໝນ ຈັ່ງຊີ້ນະ ພະມ້າ ຈັ່ງຊີ້ ສາມປະເທດຕິດກັນນີ້ ໜີຈາກກັນບໍ່ໄດ້ດອກພວກເຈົ້າ. ມີແຕ່ທຳຄວາມດີໃຫ້ມັນເກີດປະໂຫຍດນຳກັນນັ້ນແຫຼະ ຈະໄດ້ ຈະມີສັນຕິສຸກ ຈະມີສັນຕິພາບ ຈະມີປະຊາທິປະໄຕ ຈະມີຄວາມສະຫງົບສຸກ ຈະມີຄວາມເປັນທຳ ຈະມີຄວາມຮັກຄວາມໃຄ່ກັນ. ຢ່າສ້າງຄວາມແຕກແຍກບາດໝາງກັນເລີຍ ຢ່າອິດສາບັງບຽດກັນເລີຍ. ມີສາສະໜາພຸດໜ້ອຍກໍດີນະ ແຕ່ຮຽນສາສະໜາພຸດມາ ເຂົ້າວັດຟັງທຳຖືສິນ ແຕ່ໃຈເປັນມານໄມ່ໄດ້ນະ ຢ່າໄປບຽດບຽນກັນເລີຍ. ພະພຸດທະທຳທາງສາສະໜາກໍບອກວ່າຢ່າບຽດບຽນກັນເລີຍ ຊ່ວຍກັນໄປໃນທິດທາງທີ່ມັນດີນະ. ໂອ້ ໄປບວດເທດສະໜາໃຫ້ຄົນຟັງຊະບໍ່ນໍ? ນະ ດັ່ງນັ້ນລຸງມີຄວາມຫວັງວ່າ ສິ່ງທີ່ຄົນໄທເຂົາ ເລື່ອງແຮ່ຫາຍາກ ເລື່ອງແຮ່ຫາຍາກມັນບໍ່ໄດ້ມີໃນໄທດອກ ໄທມີໄມ່ເຍອະ. ລາງຄົນບອກວ່າມີໃນພັງງາ ຕົວຈິງແລ້ວໄມ່ມີ ມີແຕ່ໄມ່ເຍອະ ແລະກໍຂຸດຄົ້ນໄມ່ໄດ້ອີກ ໃນໄທເຂົາໄມ່ໃຫ້ຂຸດນະ. ທີ່ແຮ່ຫາຍາກທີ່ເຂົາຄຸຍກັນນັ້ນ ເຂົາຈະເອົາມາຈາກລາວ ເຂົາຈະເອົາມາຈາກຂະເໝນ ເຂົາຈະເອົາມາຈາກພະມ້າ. ນາຍທຶນເຂົາຈະໄປເອົາມາຈາກນັ້ນ ມາຂາຍໃຫ້ອາເມລິກາ. ເຂົາຈະພາອາເມລິກາໄປຂຸດຄົ້ນເອົາ. ເຂົາຮູ້ຈັກ ກໍເໝືອນດັ່ງສະໄໝກ່ອນໄປເອົາແຮ່ເພັດພອຍໃນຂະເໝນແດງ ໃນບັນເຈມັນເຈ ໃນສະຕຶງແຕຣງນັ້ນແຫຼະ. ນາຍທຶນໄທໄປຂຸດເອົາຈົນໝົດ ໝົດເລີຍ. ນາຍທຶນລ່ຳລວຍດ້ວຍ ແລ້ວກໍເອົາຂະເໝນແດງມາລ້ຽງໄວ້ໃນລາດພຮ້າວນັ້ນແຫຼະ. ບໍ່ແມ່ນບໍ? ແມ່ນເບິດຫັ້ນແຫຼະ. ນັ້ນແຫຼະ ຈະກັດຈັ່ງໃດກໍກັດໂລດ ກັດອາເມລິການັ້ນນະ. ເຈົ້າໄປເບິ່ງໂລດ ຈີນມັນລົ້ມສະຫຼາຍດ້ວຍເສດຖະກິດຕົກຕ່ຳໝົດແລ້ວ. ອາເມລິກາເຂົາມີຕັ້ງແຕ່ວ່າຕັດເງິນແວວແຟຊື່ໆ ແລ້ວເຂົາກໍຊ່ອຍຄືນມາໄດ້. ດຽວນີ້ທະຫານກໍເກັບເຂົ້າໄປຊ່ອຍ ເກັບອາຫານໄປຊ່ອຍ ອາເມລິກາເຂົາບໍ່ໄດ້ຕາຍເດ້ ເຂົາບໍ່ຕາຍ ເຂົາຕັດຕີນຕັດມືໂຈນຊື່ໆ. ແຕ່ຈີນນີ້ຕາຍຈິງ ບໍ່ມີຜູ້ຊ່ອຍ ລັດຖະບານກໍບໍ່ຊ່ອຍ ເອກະຊົນກໍບໍ່ຊ່ອຍ ຖິ້ມກັນຕາຍເອງຄົນຈີນນະ. ດັ່ງນັ້ນໂລກນີ້ນະ ຜູ້ໃດຢາກເຫັນຄວາມພັດທະນາກໍຄືປະຊາທິປະໄຕ. ອາເມລິກາກໍຕ້ອງໄປແບບປະຊາທິປະໄຕ. ມີແຕ່ປະຊາທິປະໄຕເທົ່ານັ້ນທີ່ເຮົາຈະພູດໄດ້ ປາກໄດ້ ອ້າປາກຕາກແຂ້ວໄດ້ ອີ່ມປາກອີ່ມທ້ອງໄດ້ ຄືປະຊາທິປະໄຕເທົ່ານັ້ນ. ປະເທດລາວມັນໄມ່ໜ້າຈະຍາກຈົນ ແຕ່ທຳໄມມັນຍາກຈົນ? ປະເທດເວເນຊູເອລາມັນໄມ່ໜ້າຈະຍາກຈົນ ທຳໄມມັນຍາກຈົນ? ເພາະວ່າລະບອບຜະເດັດການມັນຄອບງຳ. ປະເທດໄທກໍໄມ່ໜ້າຈະຍາກຈົນເລີຍ ຖ້າເປີດໃຫ້ຄົນໄດ້ຮູ້ຈັກຄວາມຈິງ ໄດ້ເຄື່ອນໄຫວ ໄດ້ພັດທະນາປະຊາທິປະໄຕຈິງໆ ປະເທດໄທໄມ່ຍາກຈົນນະຄັບ ໄມ່ຍາກຈົນ ເພາະລະບົບການຄ້າ ລະບົບການລົງທຶນ ລະບົບກົດໝາຍ ລະບົບຕ່າງໆ ມັນດີຢູ່ແລ້ວ. ແຄ່ພັດທະນາມັນເປັນປະຊາທິປະໄຕແລ້ວ ປະເທດໄທໄມ່ຍາກຈົນນະຄັບ. ຂໍຄ້ຳປະກັນ ແລະ ຢັ້ງຢືນເລີຍ. ແຄ່ທຳໂຮງພະຍາບານຄົນຊະລາຕ່າງປະເທດມາ ເຂົາເສຍໃນຕ່າງປະເທດເດືອນໜຶ່ງ 2500 ຄົນແກ່. ແຕ່ຖ້າທຳໂຮງພະຍາບານຄົນແກ່ໃນໄທ ໃຫ້ເຂົາມາພັກຜ່ອນ ໃຫ້ເຂົາມາຢູ່ໃນຊີວິດບັ້ນປາຍ ເຂົາມາຈ່າຍເດືອນລະ 1,500 ດູແລເບິ່ງແຍງດີໆ 1,500 ເອົາໄໝ? ໃຫ້ມາຕາຍທີ່ປະເທດໄທເດືອນລະ 1,500 ກັບຈ່າຍໃນຕ່າງປະເທດ 3000 ກໍມາຈ່າຍໃນເມືອງໄທ 1000 ຫຼື 1,500. ອາຫານການກິນ 1000 ກໍ 30,000 ເນາະ ເດືອນໜຶ່ງ 30,000 ຜູ້ເຖົ້າຊິກິນຫຍັງ? ເຫັນບໍ່? ເຈົ້າໄດ້ເງິນມະຫາສານຈາກເລື່ອງນີ້ ແລະ ການພະຍາບານອີກ ການຜ່າຕັດອີກ ເມືອງໄທສຸດຍອດ. ຄວາມດີໆຂອງເມືອງໄທມີເຍອະ ສິ່ງດີໆນະ ແຕ່ຕ້ອງລົບເລືອນສິ່ງທີ່ເລວຮ້າຍອອກໄປນະ. ເມືອງໄທຈະໄດ້ໂອກາດທຸກສິ່ງທຸກຢ່າງ ຖ້າຂະເໝນເປັນປະຊາທິປະໄຕ ຖ້າລາວເປັນປະຊາທິປະໄຕ ປະເທດໄທນີ້ຈະເປັນສູນກາງຂອງເສດຖະກິດ ຈະເປັນສູນກາງຂອງການຄ້າ ຈະເປັນສູນກາງຂອງການພັດທະນາ. ທຸກສິ່ງທຸກຢ່າງປະເທດໄທໄດ້ປຽບກວ່າທຸກປະເທດ. ຖ້າໄມ່ເປັນໂປຣຈີນນະ ໄປເກງທຳໄມ? ເກງປະເທດຈີນນັ້ນ. ຖ້າປະເທດໄທຢືນຢູ່ໃນຫຼັກປະຊາທິປະໄຕ ຢືນໃນຫຼັກສາກົນ ຢືນໃນຈຸດຢືນຂອງຕົວເອງ ປະເທດຈີນເຂົາຈະງໍ້ເອງ. ປະເທດຈີນເຂົາຈະງໍ້ເອງ. ເມື່ອກ່ອນນະ ປະເທດຈີນເຂົາງໍ້ ຂໍເຂົ້າໄທກິນນະ. ຕອນຈີນໄມ່ມີເຂົ້າກິນ ເຂົາກໍຂໍເຂົ້າສານຈາກປະເທດໄທ ຂໍຊື້ຂ້າວຈາກປະເທດໄທນະຄັບ. ປະເທດໄທນີ້ເປັນປະເທດອູ່ເຂົ້າອູ່ນ້ຳ ຄົນຂະຫຍັນທາງການກະເສດ ແຕ່ທຸກວັນນີ້ຄົນກະເສດຍາກຈົນ. ທຳໄມລະ? ຄົນທຳໄຮ່ທຳນາຍາກຈົນ ມັນໄມ່ໜ້າຈະຍາກຈົນ. ລະບົບມັນປ່ຽນໄປ ນາຍທຶນເອົາປຽບ ຄົນຄ້າຂ້າວຂາຍຂ້າວເອົາປຽບນາຍພໍ່ນາ ຊາວນາຂາຍເອງໄດ້ ຄືດັ່ງປະເທດຄານາດາ ຊາວນາຂາຍເອງ ໄມ່ມີພໍ່ຄ້າຄົນກາງ ຊາວນາເຂົາຂາຍເອງ ຂາຍຕົງ ສະມາຄົມຊາວນາຂາຍເອງ ຂາຍຕົງ ລັດຖະບານພະຍຸງລາຄາໃຫ້. ນີ້ແຫຼະ ລຸງຊີ້ບອກວ່າຈີນໂຕບັນຫາ ເພາະວ່າຈີນເປັນຜະເດັດການ ມັນໄມ່ໄດ້ມີປະຊາທິປະໄຕ ມັນໄມ່ໄດ້ເພື່ອປະຊາຊົນ. ປະຊາທິປະໄຕນັ້ນມາຈາກປະຊາຊົນ ດ້ວຍປະຊາຊົນ ແລະ ເພື່ອປະຊາຊົນ. Pour le peuple, par le peuple, du peuple. From people, for people. ເຫັນບໍ່ລະ? ນີ້ມັນຈັ່ງຊິໄດ້ໃດ໋ ພີ່ນ້ອງເອີຍ. ການພັດທະນາມັນຕ້ອງມາຈາກປະຊາຊົນ. ປະຊາຊົນຢູ່ດີກິນດີ, ປະຊາຊົນມີຄວາມຄິດການເມືອງດີສ້າງສັນ, ປະເທດສະຫງົບສຸກຄວາມຈະເລີນ.